ລາມາເລືອດ ລາມາເລືອດອີກແລ້ວພີ່ນ້ອງ. ຫຼັງຈາກຍິງສາວເຊື້ອຊາດລາວ ສັນຊາດອາເມລິກາພີ່ນ້ອງ ທີ່ເພິ່ນໄປອອກລາຍການໜຶ່ງເນາະພີ່ນ້ອງເນາະ ຢູ່ທີ່ອາເມລິກາ ແລະເພິ່ນໄດ້ເວົ້າວ່າ ເຂົ້າໜຽວໝາກມ່ວງ ຫຼື ເຂົ້າໜຽວມະມ່ວງ ເປັນຂອງຄົນລາວເນາະພີ່ນ້ອງເນາະ ເປັນຂອງຄົນລາວ ເປັນຕົ້ນຕຳລັບທີ່ຄົນລາວເຮັດເນາະ ເກີດມີການວິພາກວິຈານ ຫຼືວ່າມີການສະແດງຄວາມຄິດເຫັນໃນເຊີງລາມາ ໃນເຊີງວ່າຍິງເຊື້ອຊາດລາວນີ້ເນາະ ເຄມອາຫານຂອງຄົນໄທເນາະ ຊຶ່ງເຂົ້າໜຽວມະມ່ວງນີ້ເປັນຂອງຄົນໄທເນາະພີ່ນ້ອງເນາະ. ແລ້ວມັນເປັນແນວໃດ ໄປຕິດຕາມນຳກັນພີ່ນ້ອງ. ກາບສະບາຍດີພໍ່ແມ່ພີ່ນ້ອງ ພົບກັບຂ້າພະເຈົ້າ ບ່າວບັນລອນ ຈາກຊ່ອງໄອແລນບອຍນັ້ນເອງເນາະພີ່ນ້ອງເນາະ. ມື້ນີ້ບ່າວບັນລອນມີເລື່ອງລາວຊິມາເວົ້າສູ່ຟັງ ເນື່ອງຈາກວ່າເກີດກະແສລາມາກັນຍິ່ງໃຫຍ່ຢູ່ໃນໂລກໂຊຊຽວເນາະ ຢູ່ໃນເຟສບຸກແຊກັນຢ່າງສະໜັ່ນເລີຍພີ່ນ້ອງເອີຍ ແລະກໍອອກມີສຽງວິພາກວິຈານກັນຫຼາຍເນາະ ກ່ຽວແກ່ກັບອາຫານເນາະ. ຊຶ່ງມີຍິງເຊື້ອຊາດລາວເນາະ ສັນຊາດອາເມລິກາເນາະ ທີ່ເພິ່ນໄປອອກລາຍການໜຶ່ງເນາະ ຢູ່ຕ່າງປະເທດເນາະ ເພິ່ນອອກລາຍການໜຶ່ງ ແລະຝຣັ່ງໄດ້ສຳພາດ ຫຼືວ່າໄດ້ຖາມເພິ່ນເນາະວ່າ ໝາກມ່ວງເນາະ ເຂົ້າໜຽວໝາກມ່ວງນີ້ມາຈາກໃສ ມີຕົ້ນຕຳລັບມາຈາກໃສ ທີ່ໄປທີ່ມາຈັ່ງໃດເນາະພີ່ນ້ອງເນາະ. ຍິງສາວລາວເຊື້ອຊາດລາວເນາະ ສັນຊາດອາເມລິກາ ເພິ່ນກໍໄດ້ໃຫ້ສຳພາດເນາະວ່າ ເຂົ້າໜຽວໝາກມ່ວງ ຫຼືວ່າເຂົ້າໜຽວມະມ່ວງນີ້ເນາະ ມີຕົ້ນຕຳລັບເປັນຂອງຄົນລາວວ່າຊັ້ນ ເປັນຂອງຄົນລາວ ເພາະວ່າຄົນລາວນີ້ມີເຊື້ອຊາດເຜົ່າພັນມາດົນນານເນາະ ມີວັດທະນະທຳການຢູ່ການກິນມາຍາວນານເນາະ ວ່າແຕ່ບັກມ່ວງສຸກນີ້ກໍແມ່ນວ່າປັ້ນເຂົ້າໜຽວໃສ່ໂລດເນາະ. ອັນນີ້ອາດຊິເປັນມູນເຫດເພິ່ນເລີຍເວົ້າວ່າ ເປັນເຂົ້າໜຽວໝາກມ່ວງເນາະ ເຂົ້າໜຽວໝາກມ່ວງທີ່ຄົນລາວກິນມາຕັ້ງແຕ່ໃດແຕ່ໃດເນາະ ຈຶ່ງເກີດມີວິວັດທະນາການປັບປຸງລັກສະນະການກິນຂຶ້ນມາ ກໍເຮັດໃຫ້ມັນມີສີສັນງົດງາມຂຶ້ນມາ. ຈາກແຕ່ກ່ອນຫັ້ນ ເຂົ້າໜຽວໝາກມ່ວງຫັ້ນຍັດໂບກ ຫຼືວ່າບັກມ່ວງສຸກ ແລ້ວກະປັ້ນເຂົ້າໃສ່ໂລດເນາະ ແຕ່ວ່າຕອນນີ້ກໍມາໃສ່ກະທິແດ່ ແລະກະຕົກແຕ່ງນະ ສີສັນໜ້າຕາງາມຂຶ້ນຈັ່ງຊີ້ນະ ເປັນຕາກິນຈັ່ງຊີ້ນະເນາະ ພີ່ນ້ອງເນາະ. ກະມີຫຼາຍຄົນນັ້ນແຫຼະ ກະໄດ້ຕົກແຕ່ງ ໄດ້ແຕ່ງຢູ່ຄົວກິນ ຈັດແຈງລັກສະນະສີໜ້າເນາະ ຂອງອາຫານ ຫຼື ສີສັນຂອງອາຫານນີ້ຂຶ້ນມາແປກຕ່າງຈາກເດີມເນາະ ແຕກຕ່າງຈາກເດີມ ເພື່ອໃຫ້ເບິ່ງຄືໜ້າກິນ ເພື່ອໃຫ້ເບິ່ງເປັນຕາແຊບເນາະ ພີ່ນ້ອງເນາະ. ໂດຍສະເພາະສອງຝັ່ງລຸ່ມແມ່ນ້ຳໂຂງນີ້ແຫຼະ ພີ່ນ້ອງເອີຍ ລາວໄທເຮົານີ້ແຫຼະເນາະ ທີ່ນິຍົມເນາະ ກິນເຂົ້າໜຽວໝາກມ່ວງ ຫຼືວ່າເຂົ້າໜຽວມະມ່ວງນັ້ນເອງເນາະ ເຂົ້າໜຽວໝາກມ່ວງແຫຼະ ພາສາລາວເວົ້າເນາະ ພີ່ນ້ອງເນາະ. ເພິ່ນກໍເວົ້າໄປເຖິງເຊື້ອຊາດຕິພັນລາວ ໂດຍສະເພາະພາກອີສານ ທີ່ສະໄໝກ່ອນພຸ້ນກະຍັງຖືວ່າເປັນດິນແດນລາຊະອານາຈັກລ້ານຊ້າງເນາະ ພີ່ນ້ອງເນາະ ແລະກະມີວັດທະນະທຳການກິນມາແຕ່ໃດແຕ່ໃດ ເພິ່ນຫາວ່າຈັ່ງຊັ້ນນະ ພີ່ນ້ອງເອີຍ ເພິ່ນວ່າຈັ່ງຊັ້ນ. ໜ້າຈະແມ່ນເວົ້າຈັ່ງຊັ້ນນະພີ່ນ້ອງ ຕາມບ່າວບັນລອນໄດ້ຕີຄວາມ ແລະກະລວບລວມຄວາມໝາຍມາເວົ້າສູ່ຟັງນະພີ່ນ້ອງເນາະ. ແລະກະໃນສອງລຸ່ມແມ່ນ້ຳໂຂງນີ້ເນາະ ຕັ້ງແຕ່ບູຮານນະການພຸ້ນ ແລກໆກໍແມ່ນວ່າກິນເຂົ້ານີ້ກໍແມ່ນວ່າເຂົ້າໜຽວໝາກມ່ວງເນາະ ກ່ອນຊິເອີ້ນວ່າເຂົ້າໜຽວໝາກມ່ວງກໍຍ້ອນວ່າ ຄົນລາວເຮົານີ້ກິນເຂົ້າໜຽວ ຄົນເຊື້ອຊາດລາວເຮົານີ້ກິນເຂົ້າໜຽວ. ຄັນກິນເຂົ້າໜຽວຈັ່ງຊັ້ນແລ້ວ ແມ່ນວ່າມີແນວໃດທີ່ຈະມາກິນຄູ່ກັນກັບເຂົ້າໜຽວຫັ້ນນະ ຕົວຢ່າງວ່າບັກມ່ວງສຸກເນາະ ກໍແມ່ນວ່າປາດກິນ ກໍແມ່ນວ່າກັດກິນ ແລ້ວກໍເອົາເຂົ້າໜຽວໃສ່ໂລດ ກໍເອີ້ນວ່າເຂົ້າໜຽວ ແລ້ວກໍບັກມ່ວງເນາະ. ຂີ້ຄ້ານເວົ້າມັນຍາວ ກໍເລີຍເຂົ້າໜຽວໝາກມ່ວງ ເຂົ້າໜຽວໝາກມ່ວງນັ້ນແຫຼະພີ່ນ້ອງ. ດົນໆມາກະມີວັດທະນະທຳການກິນກະແປກແນວຈາກເດີມຂຶ້ນໄປເນາະ ກະດ້ວຍການປັບສີໜ້າທ່າທາງ ລັກສະນະການຢູ່ການກິນເນາະ ເຮັດໃຫ້ມັນມີໜ້າສີສັນ ເຮັດໃຫ້ມັນມີສີສັນໜ້າຕ່າງຂຶ້ນມາໃຫ້ງົດງາມເນາະ. ໂດຍການທີ່ເອົານ້ຳກະທິເນາະ ຄຸກເຄົ້າ ຄຸກເຄົ້າໃຫ້ເຂົ້າກັບຂ້າວເນາະ ຄຸກເຄົ້າໃຫ້ປົນກັນກັບເຂົ້າຫັ້ນນະເນາະ ໃຫ້ເປັນຕາກິນວ່າຊັ້ນສາ. ແລ້ວກໍມີໝາກມ່ວງເນາະ ໝາກມ່ວງສຸກ ຊຶ່ງໝາກມ່ວງນີ້ກໍຊິມີຫຼາຍສາຍພັນວ່າຊັ້ນສາ. ກໍແມ່ນວ່າມາຕົກແຕ່ງໜ້າຕາໃຫ້ຈົບງາມແລ້ວວ່າຊັ້ນສາ ກໍຖືເອີ້ນວ່າເປັນຕາໜ້າກິນຂຶ້ນມາຫັ້ນນະ ມີການຕົກແຕ່ງເປັນຈານທີ່ງົດງາມເນາະ. ຈາກເດີມຫັ້ນແມ່ນວ່າກິນບັກມ່ວງເປັນໜ່ວຍໂລດ ຫຼືບາງເທື່ອກໍບັກມ່ວງກະສໍ ບ້ານເຮົາເອີ້ນບັກມ່ວງກະສໍເນາະ ເຂດອື່ນບໍ່ຮູ້ວ່າຊິເອີ້ນຈັ່ງໃດ ບັກມ່ວງກ້ວຍບາງບ່ອນເອີ້ນ ເອົາມາບີບໃນອອກແລ້ວກໍແມ່ນວ່າເອົາເຂົ້າຍັດເນາະ ເປັນ ເອີ້ນບັກມ່ວງໂບກເນາະ. ແລ້ວແຕ່ເນາະ ແລ້ວແຕ່ ແລ້ວເວົ້າລວມຫັ້ນຊິກິນແບບໃດກໍຢ່າເນາະ. ເຂົ້າໜຽວກັບບັກມ່ວງກໍມາປະສົມກັນ ກໍແມ່ນເຂົ້າໜຽວບັກມ່ວງຫັ້ນແຫຼະພີ່ນ້ອງ. ອອກພາສາລາວວ່າ ພາສາໄທໃຕ້ເອີ້ນວ່າເຂົ້າໜຽວບັກມ່ວງ. ເວົ້າໃຫ້ມັນຊັດເຈນແບບພາສາໄທເຮົາກໍແມ່ນວ່າ ຂ້າວໜຽວມະມ່ວງເນາະພີ່ນ້ອງເນາະ. ຂໍຢ່າລາມາເດີພີ່ນ້ອງເດີ ຂໍຢ່າລາມາ. ອັນນີ້ຊິມາເວົ້າສູ່ຟັງເນາະ ຍ້ອນສາເຫດຍິງເຊື້ອຊາດລາວສັນຊາດອາເມລິກາມາເວົ້າແນວນັ້ນເນາະ ກໍເລີຍເກີດມີກະແສລາມາ ໂດຍສະເພາະພີ່ນ້ອງຝັ່ງໄທເນາະ ພີ່ນ້ອງຝັ່ງໄທ ແລະ ສ່ວນໃຫຍ່ພາກອີສານນີ້ກໍໜ້າຈະບໍ່ແອນຕີ້ ໜ້າຈະບໍ່ມີບັນຫາປານໃດເນາະ ເພາະເພິ່ນກໍເຂົ້າໃຈວ່າເພິ່ນກໍເປັນເຊື້ອຊາດລາວຄືກັນ ກໍກິນແບບນັ້ນຄືກັນ ເຂົ້າໃຈໃນປະເດັນທີ່ຍິງເຊື້ອຊາດລາວສັນຊາດອາເມລິກາທີ່ເພິ່ນເວົ້ານະ. ຖືວ່າພາກອີສານກໍໜ້າຈະບໍ່ລາມາປານໃດເນາະ ໜ້າຈະເຂົ້າໃຈເລື່ອງນີ້ດີເນາະ. ເປັນເສຍແຕ່ວ່າໜຸ່ມເລັກຫຼານນ້ອຍເກີດໃໝ່ໃຫຍ່ລຸນຈັ່ງຊີ້ ໜ້າຈະບໍ່ເຂົ້າໃຈ ເພາະວ່າເພິ່ນໄດ້ຮ່ຳໄດ້ຮຽນໃນຍຸກສະໄໝໃໝ່ ເພິ່ນອາດຊິບໍ່ເຂົ້າໃຈເນາະ ທີ່ໄປທີ່ມາຫັ້ນນະ ເພິ່ນອາດຊິແອນຕີ້ ເພິ່ນອາດຊິເກີດມີຂໍ້ສົງໄສ ຫຼືວ່າເກີດຂໍ້ໂຕ້ແຍ້ງ ຫຼືວ່າວິພາກວິຈານຫັ້ນນະເນາະ. ແທ້ຈິງແລ້ວເພິ່ນກະມີຈຳນວນໜຶ່ງດອກທີ່ວ່າອາດຊິບໍ່ເຂົ້າໃຈນະ ແຕ່ວ່າສ່ວນໃຫຍ່ແລ້ວກະແມ່ນເຂົ້າໃຈແຫຼະ ແມ່ນເພາະວ່າເຊື້ອຊາດລາວຄືກັນເນາະ ພີ່ນ້ອງເນາະ. ບໍ່ວ່າຈະຢູ່ປະເທດໃດ ເມືອງໃດ ແຂວງໃດເນາະ ຄັນເຂົ້າໃຈວ່າຕົວເອງເປັນເຊື້ອຊາດລາວນະເນາະ ເວົ້າພາສາລາວຈ່ອຍໆຈັ່ງຊີ້ ກະແມ່ນວ່າເຂົ້າໃຈເນາະ ອັນປະເດັນທີ່ວ່າຍິງສາວລາວເນາະ ຫຼືວ່າເຊື້ອຊາດລາວຫັ້ນນະ ສັນຊາດອາເມລິກາ ທີ່ວ່າເພິ່ນອອກລາຍການທີ່ວ່າເພິ່ນເວົ້າຫັ້ນ ອັນຄົນໄທທີ່ເປັນພາກກາງເນາະ ທີ່ເປັນພີ່ນ້ອງພາກກາງນັ້ນ ບາງເທື່ອອາດຊິບໍ່ເຂົ້າໃຈໃນຈຸດນີ້ນະ ກໍເລີຍເກີດຂໍ້ໂຕ້ແຍ້ງວ່າ ມັນຕ້ອງເປັນຂອງຄົນໄທ ເຂົ້າໜຽວມະມ່ວງນີ້ມັນເປັນຂອງຄົນໄທ ຈະເຄມວ່າເປັນຂອງຄົນລາວໄດ້ຢ່າງໃດ ຈັ່ງຊັ້ນຈັ່ງຊີ້ນະພີ່ນ້ອງ. ອັນນີ້ເປັນປະເດັນເນາະ ອັນເປັນປະເດັນ ແຕ່ວ່າບ່າວບ້ານລ້ອນນີ້ໄປອ່ານບົດຄວາມໜຶ່ງໃນເພຈໜຶ່ງເນາະ ທີ່ວ່າເພິ່ນເວົ້າໃນເຊີງລັກສະນະບວກ ຫຼືວ່າລັກສະນະສ້າງສັນ ເພິ່ນເວົ້າໃນລັກສະນະເປັນກາງເນາະ ພີ່ນ້ອງເນາະ. ຖືວ່າເພິ່ນເວົ້າອັນເປັນຖ້ອຍຄຳທີ່ສະຫຼະສະດວຍ ຖືວ່າເປັນຖ້ອຍຄຳທີ່ໜ້າຟັງເນາະ ເພິ່ນເວົ້າເນາະ. ດຽວຊິມາເວົ້າສູ່ຟັງ ດຽວຊິມາອ່ານສູ່ຟັງເນາະ ພີ່ນ້ອງເນາະ ວິເຄາະສູ່ຟັງວ່າແນວໃດເນາະ ພີ່ນ້ອງເນາະ. ບໍ່ໃຫ້ລາມາເດີພີ່ນ້ອງເດີ. ເຂົ້າໜຽວມະມ່ວງວ່າຊິບໍ່ ໃນແຖບນີ້ນີ້ ຄັນຕຳບັກຫຸ່ງກໍຕຳບັກຫຸ່ງຄືກັນພີ່ນ້ອງເອີຍ ແລ້ວແຕ່ກຳມະວິທີການທີ່ຈະເຮັດເນາະ. ສ່ວນໃຫຍ່ແລ້ວກໍແມ່ນໃສ່ປາແດກ ບາງຄົນບໍ່ມັກປາແດກເນາະ ບໍ່ມັກປາລ້າ ກໍໃສ່ນ້ຳປາ ນ້ຳຊີອິ້ວ ກໍແລ້ວແຕ່ເນາະ ແລ້ວແຕ່ ແຕ່ວ່າເອີ້ນຕຳບັກຫຸ່ງ ຕຳບັກຫຸ່ງຫັ້ນແຫຼະ ພາສາອັງກິດກໍວ່າພາພາຍາສະຫຼັດຫັ້ນແຫຼະເນາະ ພີ່ນ້ອງເນາະ. ຊິວ່າຈັ່ງໃດກໍຢ່າເນາະ ພີ່ນ້ອງເນາະ ກໍວ່າຕຳບັກຫຸ່ງຫັ້ນແຫຼະ. ຂ້ອຍກໍວ່າຂອງຂ້ອຍ ເຈົ້າກໍວ່າຂອງເຈົ້າ ໃຜຊິວ່າຈັ່ງໃດກໍຢ່າເນາະ ແຕ່ວ່າໃຫ້ນອນຢູ່ບົນພື້ນຖານຄວາມເຂົ້າໃຈວ່າ ບໍ່ວ່າແຕ່ຝັ່ງໄທຝັ່ງລາວ ສອງລຸ່ມແມ່ນ້ຳໂຂງເຮົານີ້ ມີວັດທະນະທຳກິນຄືກັນ ອັນດຽວກັນ ພາສາກໍຄ້າຍຄຽງກັນ ອັນເກືອບວ່າຢາກຄືກັນເບິດທຸກຢ່າງ ພີ່ນ້ອງເອີຍ. ກໍບໍ່ໃຫ້ລາມາ ບໍ່ໃຫ້ລາມາ. ເຊື້ອຝັ່ງໄທກັບເຊື້ອຊາດລາວ ພາກອີສານເຮົາກໍກິນຄືກັນຫັ້ນແຫຼະ ພີ່ນ້ອງເອີຍ. ແຕ່ວ່າສັນຊາດໄທເນາະ ເພາະວ່າບໍ່ຢາກເວົ້າຫຼາຍເນາະ ພີ່ນ້ອງເນາະ ມັນກໍມີທີ່ໄປທີ່ມາຍາວນານຫັ້ນແຫຼະ ປະຫວັດສາດ. ແຕ່ວ່າຢ່າງໃດກໍຢ່າ ເຮົາກໍເປັນພີ່ນ້ອງກັນ ຮັກແພງກັນຄືເກົ່າແຫຼະ ພີ່ນ້ອງເອີຍ. ອັນນີ້ເວົ້າສູ່ຟັງ ບາງຄົນກໍອາດຊິບໍ່ເຂົ້າໃຈ ຈຶ່ງເກີດຂໍ້ລາມາ. ຈຶ່ງເກີດຂໍ້ສົງໄສ ຫຼືວ່າຈຶ່ງເກີດດຣາມາແບບນີ້ຂຶ້ນຫັ້ນນະ. ແລ້ວແຕ່ວ່າຜູ້ເກົ່າຜູ້ແກ່ບູຮານ ພໍ່ແມ່ກໍບໍ່ມີບັນຫາດອກ, ຄົນຍຸກໃໝ່ນີ້ແຫຼະທີ່ຈະມີບັນຫາ ກໍຄືບໍ່ເຂົ້າອົກເຂົ້າໃຈນະ ແລະກໍບໍ່ເຂົ້າໃຈປະເດັນຍິງສາວເຊື້ອຊາດລາວ ສັນຊາດອາເມລິກາທີ່ເພິ່ນເວົ້າຫັ້ນ. ທີ່ຈິງເພິ່ນກະທ້າວຄວາມໃຫ້ຟັງແລ້ວ, ເພິ່ນເວົ້າວ່າໃນເຂດລຸ່ມແມ່ນ້ຳໂຂງນີ້ ຫຼືວ່າພາກອີສານເຮົານີ້ ແຕ່ກ່ອນແຕ່ສະໄໝອານາຈັກລ້ານຊ້າງພຸ້ນ ຖືວ່າພາກອີສານກໍຖືວ່າຍັງເປັນລາວແຕ່ກ່ອນຫັ້ນນະ, ລາວລ້ານຊ້າງແຕ່ກ່ອນຫັ້ນ ຫຼືວ່າວັດທະນະທຳການຢູ່ການກິນ ເອີ້ນເວົ້າປະເດັນກໍຄືເຂົ້າໜຽວໝາກມ່ວງ. ເຂົ້າໜຽວມະມ່ວງຫັ້ນ ກະຄົນລາວ ເປັນອາຫານອັນທີ່ວ່າຄົນລາວກິນມາຕັ້ງແຕ່ໃດ ເປັນອາຫານຂອງຄົນລາວ ລາວກໍເລີຍວ່າຈັ່ງຊັ້ນນະ. ລາວຊິເວົ້າຜິດຫຼືເວົ້າຖືກ ໃຫ້ພິຈາລະນາເອົາເນາະ ພິຈາລະນາເອົາ. ແຕ່ວ່າຢ່າໃຫ້ເພິ່ນໄປເວົ້າວ່າ ຢ່າເຂົ້າໃຈວ່າອັນເຮົາເວົ້າປະຫວັດສາດ ເວົ້າຄວາມເປັນມາ ເຊື້ອຊາດ ສັນຊາດຕິພັນລາວເຮົາ ແຕ່ກີ້ແຕ່ກ່ອນຊື່ໆ ບໍ່ໄດ້ໝາຍຄວາມວ່າຊິໄປເຄມວ່າປະເທດຂ້ອຍຈັ່ງຊັ້ນຈັ່ງຊີ້ ບໍ່ ມັນເປັນພຽງອະດີດ. ແຕ່ເພິ່ນເວົ້າປັດຈຸບັນໃຫ້ຟັງວ່າ ເຂົ້າໜຽວນີ້ມັນມີທີ່ໄປທີ່ມາ. ກໍແນ່ນອນ ໃຜໃຫ້ກິນເຂົ້າໜຽວ? ພາກອີສານກິນເຂົ້າໜຽວພີ່ນ້ອງ ບໍ່ເວົ້າດອກເຂົ້າຈ້າວ ໃຜກໍກິນກັນ ເຂົ້າໜຽວເຂົ້າຈ້າວ ທຸກຄົນກໍກິນແຫຼະ. ແຕ່ວ່າພື້ນເພແທ້ໆຫັ້ນ ຂອງຄົນລາວເຮົາ ເຊື້ອຊາດລາວນະ ບໍ່ວ່າແຕ່ຢູ່ປະເທດໃດກໍແລ້ວແຕ່ໃນໂລກນີ້ ກິນເຂົ້າໜຽວພີ່ນ້ອງ ພື້ນເພຫັ້ນ. ກິນປາແຫຼກ ກິນອາຫານແບບນີ້ແຫຼະ ອັນໃດທີ່ວ່າເພິ່ນບໍ່ກິນນີ້ ກິນເບິດ ຄົນລາວ ຄົນອີສານເຮົານີ້ ກິນເບິດ ສັດສາວາສິ່ງ ງູງຽວ ອາຫານແປກໆ ກິນເບິດ ໄດ້ທຸກສິ່ງທຸກແນວ ບໍ່ໃຫ້ເຫຼືອແຕ່ຊາກອີ່ສັງ ບໍ່ກິນເບິດ ພີ່ນ້ອງເອີຍ ກິນເບິດທຸກຢ່າງ ອັນແນວແປກໆ ອັນແນວທີ່ບໍ່ເຄີຍກິນນີ້ ຊອຍຈຸພຸ້ນ ຈັກເລືອດຈັກແລງກໍກິນເບິດພີ່ນ້ອງ. ອັນຄົນລາວ ຄົນອີສານເຮົານີ້ ອັນເຊື້ອຊາດລາວເຮົານີ້ ກິນໄປທົ່ວທີບທົ່ວແດນພີ່ນ້ອງ. ສະນັ້ນແລ້ວຫັ້ນ ການກິນນີ້ນະພີ່ນ້ອງ ມັນມີວັດທະນະທຳທີ່ຍືດຍາວຄາວໄກ ມັນມີແຕ່ທີ່ວ່າທີ່ໄປທີ່ມາຫັ້ນ ດົນນານມາແລ້ວພີ່ນ້ອງ ດົນນານມາແລ້ວ. ໂດຍສະເພາະແມ່ນເຂົ້າໜຽວມະມ່ວງຫັ້ນນະ ທີ່ເປັນປະເດັນດຣາມານີ້ນະພີ່ນ້ອງ. ຄົນຍຸກໃໝ່ອາດຈະບໍ່ເຂົ້າໃຈ ແຕ່ວ່າພື້ນເພແທ້ໆຫັ້ນ ໂດຍສ່ວນໃຫຍ່ແລ້ວ ພາກອີສານເຮົາໜ້າຈະເຂົ້າໃຈຫັ້ນແຫຼະ. ປະເດັນທີ່ຍິງເຊື້ອຊາດລາວ ສັນຊາດອາເມລິກາ ທີ່ວ່າເພິ່ນເວົ້າມາຫັ້ນນະ ໜ້າຈະເຂົ້າໃຈເນາະ ໂດຍສ່ວນໃຫຍ່. ແຕ່ກໍຊິມີພາກກາງອີ່ຫຍັງຕ່າງໆ ຫຼືວ່າຄົນບາງຄົນລຸ້ນໃໝ່ນີ້ອາດຊິບໍ່ເຂົ້າໃຈຫັ້ນນະເນາະ. ແຕ່ວ່າບ່າວບັນລອນໄດ້ໄປອ່ານບົດຄວາມເນາະ ບົດຄວາມໜຶ່ງຢູ່ໃນເພຈ LBB News ນີ້ນະພີ່ນ້ອງ ເພິ່ນໄດ້ເວົ້າເປັນເຊີງລັກສະນະສ້າງສັນເນາະພີ່ນ້ອງ ກໍໜ້າຟັງບົດຄວາມໂຕນີ້ເນາະ. ດຽວຊິມາເວົ້າສູ່ຟັງເນາະ. ບ່າວບັນລອນເວົ້າພາສາໄທອາດຊິບໍ່ຄ່ອງປານໃດ ແຕ່ວ່າຫວັງວ່າພີ່ນ້ອງຝັ່ງໄທເຮົາໜ້າຈະເຂົ້າໃຈເນາະ ພາສາຫັ້ນນະເນາະ. ອາດຊິເວົ້າບໍ່ຄ່ອງບໍ່ຄື ບໍ່ຖືກບໍ່ຕ້ອງ ແຕ່ວ່າກໍຊິພໍເຂົ້າໃຈກໍໂອເຄໄປແລ້ວເນາະພີ່ນ້ອງ ໂອເຄ ບໍ່ເປັນຫຍັງເນາະ. ຄ້າຍໆແບບຄົນຕ່າງປະເທດມາແອບເວົ້າພາສາບ້ານເຮົາຫັ້ນແຫຼະ ເພິ່ນອາດຊິເວົ້າບໍ່ຄ່ອງບໍ່ຖືກ ແຕ່ເຮົາກໍເຂົ້າໃຈໄດ້ເນາະ ເພາະວ່າເປັນພາສາເຮົາເອງເນາະພີ່ນ້ອງເນາະ. ບາດນີ້ໃນບົດຄວາມໂຕນີ້ຫັ້ນນະເນາະພີ່ນ້ອງ ເພິ່ນກະຂຽນວ່າ ອາຫານຫຼາຍເມນູໃນພູມິພາກລຸ່ມແມ່ນ້ຳໂຂງເນາະ ໄມ່ວ່າຈະເປັນສົ້ມຕຳ, ລາບ, ແກງໜໍ່ໄມ້ ຫຼື ເຂົ້າໜຽວກັບມະມ່ວງ ລ້ວນເປັນສ່ວນໜຶ່ງຂອງວິຖີຊີວິດ ແລະ ວັດທະນະທຳການກິນທີ່ສືບທອດກັນມາຢ່າງຍາວນານຂອງຜູ້ຄົນໃນພູມິພາກນີ້ ໂດຍສະເພາະຊາວລາວ ແລະ ກຸ່ມຊາດຕິພັນລາວທີ່ກະຈາຍຕົວຢູ່ໃນປະເທດລາວ, ພາກອີສານຂອງໄທ ແລະ ພື້ນທີ່ໃກ້ຄຽງ. ປະເດັນເລື່ອງອາຫານເປັນຂອງໄທ ມັກກາຍເປັນຂໍ້ຖົກຖຽງຢູ່ສະເໝີ. ແຕ່ໃນຄວາມເປັນຈິງ, ອາຫານຈຳນວນມາກໄມ່ໄດ້ເກີດຂຶ້ນພາຍໃຕ້ພົມແດນຂອງລັດ ຫຼືວ່າຊາດສະໄໝໃໝ່, ຫາກແຕ່ເກີດຂຶ້ນຈາກວິຖີຊີວິດຮ່ວມກັນຂອງຜູ້ຄົນທີ່ມີພາສາ, ວັດທະນະທຳ ແລະ ປະຫວັດສາດເຊື່ອມໂຍງກັນມາຫຼາຍຮ້ອຍຫຼາຍພັນປີ. ຕົວຢ່າງເຊັ່ນ ລາບ ຊຶ່ງຖືເປັນອາຫານ ທີ່ມີຄວາມສຳຄັນໃນພິທີກຳ ແລະ ຄວາມເຊື່ອ ແລະ ງານບຸນຂອງຊາວລາວມາຢ່າງຍາວນານ ຫຼື ຕຳໝາກຫຸ່ງ ຕຳໝາກຫຸ່ງເນາະພີ່ນ້ອງ ທີ່ຄົນໄທຮູ້ຈັກໃນຊື່ ສົ້ມຕຳ ເຊິ່ງເປັນອາຫານທີ່ນິຍົມຮັບປະທານຄູ່ກັບຂ້າວໜຽວ ແລະ ປາຫຼ້າ ອັນເປັນອົງປະກອບສຳຄັນຂອງວັດທະນະທຳອາຫານລຸ່ມແມ່ນ້ຳໂຂງ. ສ່ວນຂ້າວໜຽວມະມ່ວງ ແມ້ສູດທີ່ເປັນທີ່ຮູ້ຈັກໃນລະດັບສາກົນ ຈະມີລັກສະນະສະເພາະແບບໄທ ຄືການນຳຂ້າວໜຽວມູນກະທິມາຮັບປະທານກັບມະມ່ວງສຸກ. ແຕ່ການຮັບປະທານຂ້າວໜຽວຮ່ວມກັບຜົນລະໄມ້ຕາມລະດູການ ໂດຍສະເພາະມະມ່ວງສຸກ ເປັນວິຖີຊີວິດ ເປັນວິທີການກິນທີ່ພົບໄດ້ໃນສັງຄົມລາວມາຢ່າງຍາວນານເຊັ່ນກັນ. ດັ່ງນັ້ນ ແທນທີ່ຈະມອງວ່າອາຫານເຫຼົ່ານີ້ເປັນສົມບັດຂອງຊາດໃດຊາດໜຶ່ງ ເປັນພຽງຝ່າຍດຽວ, ອາດຕ້ອງຍອມຮັບວ່າ ອາຫານເຫຼົ່ານີ້ເປັນມໍລະດົກທາງວັດທະນະທຳຮ່ວມຂອງຜູ້ຄົນໃນພູມິພາກ ທີ່ແຕ່ລະປະເທດຕ່າງມີການພັດທະນາປັບປຸງ ແລະ ສ້າງເອກະລັກສະເພາະຂອງຕົນເອງຂຶ້ນມາ. ປະເທດໄທມີບົດບາດສຳຄັນໃນການຜັກດັນອາຫານຢ່າງສົ້ມຕຳ ແລະ ຂ້າວໜຽວມະມ່ວງ ໃຫ້ເປັນທີ່ຮູ້ຈັກໃນລະດັບໂລກ, ຂະນະທີ່ລາວເອງກໍມີບົດບາດສຳຄັນໃນການຮັກສາຮາກເຫງົ້າ ແລະ ອັດຕະລັກດັ້ງເດີມຂອງອາຫານເຫຼົ່ານີ້ເອົາໄວ້ເຊັ່ນກັນ. ການໃຫ້ກຽດເຊິ່ງກັນແລະກັນ, ຍອມຮັບປະຫວັດສາດຮ່ວມ ແລະ ເປີດໃຈຕໍ່ຄວາມຫຼາກຫຼາຍທາງວັດທະນະທຳ ໜ້າຈະເປັນແນວທາງທີ່ສ້າງສັນມາກກວ່າການໂຕ້ຖຽງວ່າໃຜເປັນເຈົ້າຂອງອາຫານແຕ່ພຽງຜູ້ດຽວ. ເພາະທ້າຍທີ່ສຸດແລ້ວ ອາຫານຄືສິ່ງທີ່ເຊື່ອມໂຍງຜູ້ຄົນເຂົ້າຫາກັນ ມາກກວ່າທີ່ເປັນສິ່ງແບ່ງແຍກຜູ້ຄົນອອກຈາກກັນ. ນີ້ກໍຄືຖ້ອຍຄຳ ຫຼືວ່າບົດຄວາມທີ່ເພິ່ນຂຽນລົງໃນເພຈໜຶ່ງເນາະ ທີ່ບ່າວບ້ານລ້ອນໄດ້ນຳມາອ່ານ ມາສະຫຼຸບໃຫ້ຟັງຫັ້ນນະພີ່ນ້ອງ. ມາປະມວນຜົນໃຫ້ຟັງວ່າ ໂອ້ ນີ້ເພິ່ນເວົ້າໃນລັກສະນະເຊີງບວກເນາະ, ເພິ່ນທ້າວຄວາມໃຫ້ຟັງວ່າເຊື້ອຊາດຕິພັນລາວເຮົາຫັ້ນນະ ຕັ້ງແຕ່ໃດແຕ່ໃດມາ ຊິຢູ່ປະເທດໃດກໍແລ້ວແຕ່ແຫຼະ ກິນຄ້າຍໆກັນ, ຂ້ອຍກໍກິນຄືເຈົ້າ ເຈົ້າກໍກິນຄືຂ້ອຍ. ຕຳບັກຫຸ່ງຢູ່ລາວພີ້ ກໍກິນໃສ່ປາແຫຼກປາເຕົາຄືກັນ, ເຂົ້າໜຽວຕຸ້ຍຄືກັນນະພີ່ນ້ອງ. ຂ້າມໄປຝັ່ງໄທ ກໍຕຳບັກຫຸ່ງຄືກັນ ໃສ່ປາຫຼ້າຄືກັນ ເອົາ ກິນຄືກັນ. ເອົາ ເຈົ້າຊິເວົ້າກໍໄດ້ເນາະ ໃຫ້ພີ່ນ້ອງຝັ່ງໄທວ່າ ເອົາ ຕຳບັກຫຸ່ງນີ້ມັນເປັນຕົ້ນຕຳລັບ ຕຳບັກຫຸ່ງຂອງໄທ ບໍ່ເປັນຫຍັງ ຖືກຄືກັນ ພີ່ນ້ອງ ຖືກຄືກັນ ຖືກຕ້ອງເໝືອນກັນ. ບັດນີ້ຝັ່ງລາວກໍວ່າ ໂອ້ ຕຳບັກຫຸ່ງ ຂ້ອຍຕຳບັກຫຸ່ງ ຂ້ອຍໃສ່ປາຫຼ້າ ໂອ້ ກໍແຊບ ຕົ້ນຕຳລັບ ໂອ້ຍ ມັນສູດນີ້ຂອງຄົນລາວ ຕຳບັກຫຸ່ງນີ້ເປັນອາຫານລາວ ກະຖືກຄືກັນ. ເອົ້າ ເຈົ້າກະວ່າຂອງເຈົ້າ ຂ້ອຍກະວ່າຂ້ອຍ ຕຳບັກຫຸ່ງນຳກັນຫັ້ນແຫຼະພີ່ນ້ອງ ແຊບເສີຍ ແຊບເສີຍ ແຊບຄືກັນພີ່ນ້ອງ ບໍ່ມີຫຍັງຫຼາຍພີ່ນ້ອງ. ເພາະວັດທະນະທຳການກິນມັນມີຄວາມຜູກພັນມາຫຼາຍຢ່າງ. ອັນເຂົ້າໜຽວມະມ່ວງນີ້ນະ ເຈົ້າກະກິນແບບໜຶ່ງ ຂ້ອຍກະກິນແບບໜຶ່ງ ແຕ່ຄວາມເປັນຈິງແລ້ວກະແມ່ນເອົາບັກມ່ວງສຸກ ເອົາມະມ່ວງສຸກນັ້ນແຫຼະມາກິນກັບເຂົ້າໜຽວ. ແຕ່ນານທີມາກໍປັບປຸງໜ້າຕາໃຫ້ມີສີສັນ ໜ້າ ลิ้ມລົດ ໜ້າຮັບປະທານຂຶ້ນ ໂດຍຈະເພີ່ມຄວາມຫວານໄປນິດ. ບາງຄົນມັນກໍຄືເຫັນແຄ່ພຽງວ່າເຂົ້າໜຽວມະມ່ວງ ໂອ້ ມັນກໍອະລ່ອຍດີ ລອງເຂົ້າໜຽວມະທຸລຽນດູນະ ມັນໜ້າຈະອະລ່ອຍເໝືອນກັນ. ມັນກໍເຂົ້າໜຽວໝາກລຳໄຍ ເຂົ້າໜຽວໝາກເງາະ ມັນກໍຈັກແມ່ນເຂົ້າໜຽວໝາກອີ່ຫຍັງແດ່ບາດນີ້ ເຂົ້າໜຽວໝາກສາລະພັດຢ່າງບາດນີ້. ອີ່ຫຍັງກະຢ່າພີ່ນ້ອງ ອີ່ຫຍັງກະຢ່າ ຮັກແພງກັນຄືເກົ່າ. ບ່າວລອນມາເວົ້າມື້ນີ້ ບ່າວ ບ່າວບ້ານລອນມາເວົ້າມື້ນີ້ນະພີ່ນ້ອງ ມາເວົ້າສູ່ຟັງວ່າ ວັດທະນະທຳການຢູ່ການກິນຂອງເຮົານີ້ຄືກັນ ບໍ່ຕ່າງຫຍັງກັນພີ່ນ້ອງເອີຍ. ໂດຍສະເພາະນີ້ ນີ້ວ່າໃນໂລກນີ້ ວ່າອັນສິ່ງທີ່ວ່າຄືກັນຫຼາຍທີ່ສຸດນີ້ ຄືຄົນລາວຄົນໄທເຮົານີ້ແຫຼະ ຄືກັນແຮງ. ອັນອາຫານກໍຄ້າຍຄືກັນ ວັດທະນະທຳການຢູ່ການກິນ ພາສາ ຕົວໜັງສືກໍຄ້າຍຄືກັນພີ່ນ້ອງ. ຊິເວົ້າວ່າຄືກັນກັບອ້າຍນ້ອງກໍວ່າໄດ້ ເຊື້ອຊາດເຜົ່າຕິພັນອັນດຽວກັນແຫຼະພີ່ນ້ອງເອີຍ. ໃຫ້ເຂົ້າໃຈຈັ່ງຊັ້ນຊະ ຢ່າໄປລາມາພີ່ນ້ອງ. ແຊບເສີຍ ແຊບເສີຍ ແຊບຄືກັນ ໝາກມ່ວງອີ່ຫຍັງກໍແຊບພີ່ນ້ອງ. ເພິ່ນເວົ້າປະເດັນ ເພິ່ນເວົ້າທ້າວຄວາມໃຫ້ຟັງ ອັນຍິງເຊື້ອຊາດລາວສັນຊາດອາເມລິກາ ເພິ່ນທ້າວຄວາມໃຫ້ຟັງເດ້. ເພິ່ນບໍ່ໄດ້ເວົ້າວ່າໝາກມ່ວງເປັນຂອງຄົນລາວ ເປັນອາຫານດັ້ງເດີມຂອງລາວ. ເພິ່ນກະເວົ້າທ້າວຄວາມໃຫ້ຟັງວ່າແຕ່ກີ້ແຕ່ກ່ອນກະຝັ່ງໄທເນາະ ພາກອີສານຫຍັງເຮົານີ້ກະເຊື້ອຊາດຕິພັນລາວເຮົາຫັ້ນແຫຼະ ແຕ່ກີ້ກະກິນຄືກັນມາ ອັນນັ້ນອັນດຽວກັນຫັ້ນແຫຼ້ວ. ເພາະສະນັ້ນແລ້ວ ອັນນ່າ ສ່ວນໃຫຍ່ແລ້ວກະແມ່ນວ່າເວົ້າງ່າຍໆ ກະວ່າເຂົ້າໜຽວມະມ່ວງທີ່ວ່າຄົນລາວຫັ້ນ ຊາດຕິພັນລາວນີ້ກິນມາຕັ້ງແຕ່ໃດແຕ່ເລີ່ມມາແລ້ວ ວ່າຊັ້ນນາ ກິນມາແຕ່ຫຼັງແຕ່ໃດແລ້ວພີ່ນ້ອງເອີຍ. ເພິ່ນເວົ້າລັກສະນະແບບນັ້ນເນາະ ແຕ່ວ່າຄົນໄທເນາະ ບາງຄົນເນາະ ໂດຍສະເພາະໜຸ່ມນ້ອຍ ເກີດໃໝ່ໃຫຍ່ລຸນ ເກີດໃໝ່ໃຫຍ່ລຸນເນາະ ພີ່ນ້ອງຊາວໄທ ໂດຍສະເພາະໜຸ່ມສາວໄວລຸ້ນເນາະ ພີ່ນ້ອງເນາະ ຫຼືກຸ່ມຄົນລຸ້ນໃໝ່ ອາດໄມ່ເຂົ້າໃຈປະເດັນນີ້ເນາະ ກໍເກີດດຣາມ່າຂຶ້ນມາ. ແຕ່ບ່າວບ້ານລອນຂໍຊີ້ແຈງວ່າ ນີ້ມັນໄມ່ຄວນທີ່ຈະເປັນຂໍ້ໂຕ້ແຍ້ງ ຫຼືອະໄລທັງສິ້ນນະຄັບ. ມັນກໍອະລ່ອຍເໝືອນກັນ ອະລ່ອຍເສີຍຄັບ ອະລ່ອຍເສີຍ ໄມ່ມີບັນຫາອະໄລ. ເຂົ້າໜຽວມະມ່ວງ ຄົນໄທຄົນລາວກໍເຂົ້າໜຽວມະມ່ວງເໝືອນກັນແຫຼະ ໄມ່ຕ້ອງໄປຊີຣຽສອະໄລມາກມາຍນະຄັບ. ອັນນີ້ຄືປະເດັນຂອງເຂົ້າໜຽວມະມ່ວງທີ່ເປັນປະເດັນຢູ່ ນະຕອນນີ້ນະຄັບ. ບ່າວບ້ານລອນມາພູດສູ່ຟັງນະຄັບ ໃນເຊີງລັກສະນະບວກ ຫຼືເປັນກາງນະຄັບ ທຸກຄົນຄັບ. ພີ່ນ້ອງຊາວໄທຊາວລາວຮັກກັນເໝືອນເດີມຄັບ ພີ່ນ້ອງຄັບ. ວັນນີ້ຜົມມາພູດສູ່ພີ່ນ້ອງຟັງນະຄັບ. ຫວັງວ່າຈະຮັກແພງກັນເໝືອນເດີມນະຄັບ. ໄປພຸ້ນກິນປາ ມາພີ້ກິນຂ້າວນະຄັບ. ຖືວ່າສອງຝັ່ງໂຂງຮັກກັນ ສາມັກຄີກັນເໝືອນເດີມຄັບ. ໄມ່ມີອະໄລມາສ້າງຄວາມແຕກແຍກເລົາຮ້າຍຄັບ. ຫົວໃຈດວງດຽວກັນຄັບ. ໂອເຄຄັບ ສຳລັບວັນນີ້ ບ່າວບ້ານລອນຕ້ອງລາທຸກຄົນໄປກ່ອນນະຄັບ. ພົບກັນຄລິບໜ້ານະຄັບ ພີ່ນ້ອງຄັບ. ຝາກກົດໄລກົດແຊ ຫຼືຄອມເມັນ ສະແດງຄວາມຄິດເຫັນໃນເຊີງລັກສະນະສ້າງສັນໄດ້ນະຄັບ. ຂອບຄຸນຄັບ.